ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܩܒܠܘܢ ܫܠܡܐ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܕܐܟܝ ܝܕܥ ܠܘܟܘܢ، ܓܘ ܕܐܢܝ ܫܢ̈ܐ ܕܥܒܝܪܐ ܝܢܐ، ܐܚܢܢ ܡܘܢܬܝܐ ܝܘܚ ܚܕܟܡܐ ܓܗ̈ܐ ܡܬܦܩܚ ܠܗܘܢ ܚܙܡܢ̈ܐ ܕܩܕ ܗܘܝܐ ܝܢܐ ܛܒܘܝܐ ܚܕ ܒܬܪ ܕܗܘ ܐܚܪܢܐ، ܩܕ ܓܘ ܫܢ̈ܐ ܕܥܒܝܪܐ ܬܘܠܩܐ ܝܢܐ ܐܘܕܠܐ. ܓܘ ܚܘܪܙܐ ܕܐܕܝܘܡ ܡܢܕܪܫ ܒܬ ܗܡܙܡܚ ܒܘܬ ܬܫܥܝܬܐ ܕܚܕ ܒܝܬܘܝܬܐ، ܘܡܢ ܩܕܡܝܬܐ ܕܪܚ ܫܠܡܐ ܥܠ ܡܝܩܪܬܐ ܐܛܠܢܛܝܕܐ ܐܘܫܥܢܐ، ܘܠܐܟܐ ܠܐܙܡ ܡܕܟܪܢ ܩܕ ܐܗܐ ܬܦܩܬܐ ܐܬܐ ܠܗ ܠܐܝܬܘܬܐ ܒܡܨܥܝܘܬܐ ܕܒܪܬܐ ܕܡܝܩܪܬܐ ܐܛܠܢܛܝܕܐ، ܓܘܠܝܢܐ ܬܝܡܘܪܙܝ. ܐܕܝܐ ܕܪܚ ܫܠܡܐ ܥܠ ܡܝܩܪܬܐ ܐܛܠܢܛܝܕܐ ܘܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܐ ܕܝܢ. ܫܠܡܐ ܥܠܘܟܘܢ ܡܝܩܪܬܐ ܐܛܠܢܛܝܕܐ، ܩܒܘܠܘܟܘܢ ܝܘܚ ܒܫܝܢܐ ܓܘ website ܗܓܝܢܐ ܐܬܘܪܝܐ. ܗܘܝܬܘܢ ܪܒܐ ܒܣܝܡ̈ܐ، ܫܠܡܐ ܥܠܘܟܘܢ، ܪܡܫܘܟܘܢ ܛܒܐ. ܪܒܐ ܐܝܬ ܠܝ ܐܝܩܪܐ ܩܬܘܟܘܢ ܘܛܥܢܬܐ ܕܡܢܬܐ ܩܕ ܐܢܝ ܡܢܕܝܢ̈ܐ ܩܐ ܕܝܢ ܬܢܘܝܬܘܢ ܒܘܬ ܚܙܡܢ̈ܢ، ܒܘܬ ܡܡܘܢܘ̈ܬܝ ܘܟܠܝ. ܗܘܝܬܘܢ ܪܒܐ ܒܣܝܡ̈ܐ ܡܝܩܪܬܐ ܐܛܠܢܛܝܕܐ، ܐܝܩܪܐ ܝܠܗ ܩܬܢ ܩܕ ܗܡܙܡܚ ܥܡܘܟܘܢ، ܬܦܩܚ ܒܝܘܟܘܢ، ܘܐܝܩܪܐ ܝܠܗ ܩܬܢ ܩܕ ܡܨܚ ܗܝܪܚ ܩܐ ܒܢܝ̈ ܐܘܡܬܢ ܩܕ ܒܛܠܒܐ ܝܢܐ ܡܢܢ ܡܫܟܚܚ ܠܗܘܢ ܚܙܡܢ̈ܐ. ܣܒܒ ܢܝܫܐ ܕܝܢ ܡܢ ܩܕܡܝܬܐ ܠܐ ܝܗܘܐ، ܐܡ ܕܐܢ ܐܗܐ website ܦܬܝܚܐ ܠܢ ܘܫܘܪܐ ܠܢ ܦܠܚܐ، ܢܝܫܢ ܠܐ ܝܗܘܐ ܡܫܟܚܬܐ ܕܚܙܡܢ̈ܐ. ܘܚܪܬܐ ܗܕܟ ܩܒܠ ܠܗ، ܚܕ ܟܬܒ ܠܗ، ܗܘ ܐܚܪܢܐ ܟܬܒ ܠܗ، ܘܛܠܒ ܠܗܘܢ ܩܕ ܓܘ ܪܘܣܝܐ ܡܫܟܚܚ ܠܗܘܢ ܚܙܡܢ̈ܐ، ܘܐܕܝܐ ܐܚܢܢ ܐܝܬܠܢ ܗܕܟܐ ܚܘܪܙܐ ܩܕ ܝܘܚ ܗܡܙܘܡܐ ܒܘܬ ܚܙܡܢ̈ܐ، ܘܗܝܘܪܐ ܝܘܚ، ܟܠܘܫܐ ܝܘܚ ܡܫܟܚܚ ܠܗܘܢ، ܐܢ ܡܨܚ ܚܕ ܡܢܕܝ ܒܬ ܥܒܕܚ ܐܘܦ ܩܬܘܟܘܢ. ܡܝܩܪܬܐ ܐܛܠܢܛܝܕܐ، ܡܢ ܩܕܡܝܬܐ، ܡܕܥܝܡܘܢ ܠܗ ܓܢܘܟܘܢ، ܐܚܬܘܢ ܡܢܝ ܝܬܘܢ، ܒܪܬܐ ܕܡܢܝ، ܚܕܟܐ ܗܡܙܡܘܢ ܒܘܬ ܬܫܥܝܬܐ ܕܒܝܬܘܝܬܐ ܕܝܘܟܘܢ. ܐܢܐ ܝܘܢ ܐܛܠܢܛܝܕܐ ܐܘܫܥܢܝܒܐ، ܒܪܬܐ ܕܝܕܘ ܘܣܝܪܐ ܐܘܫܥܢܝܒܐ. ܐܚܢܢ ܟܐ ܚܝܚ ܒܝܬܐ ܕܪܣܛܘ ܝܘܢ، ܫܢܬܐ ܕ1931. ܒܝܬܢ ܓܘ ܪܣܛܘ. ܐܘܦ ܟܐ ܚܝܚ ܗܘܐ ܓܘ ܪܣܛܘ، ܐܝܢܐ ܫܢܬܐ ܕ37، ܚܕ ܠܝܠܐ ܪܒܐ ܡܪܝܪܐ، ܚܘܟܡܐ ܪܘܦܝܕܐ ܥܠ ܒܝܬܢ، ܐܪܒܥܐ ܡܡܘܢܘ̈ܬܝ، ܒܒܝ، ܠܘܒܠܐ ܠܗܘܢ ܕܘܣܐ. ܚܕ ܡܡܘܢܝ ܦܝܫܐ ܝܗܘܐ ܫܘܕܪܐ ܥܠ ܚܕ ܡܕܝܢܬܐ ܐܚܪܬܐ ܩܐ ܦܘܠܚܢܐ، ܐܝܢܐ ܐܘܢ ܠܝܬ ܗܘܐ ܒܝܬܐ. ܝܡܝ ܥܒܝܕ ܠܗ ܬܠܝܦܘܢ ܩܬܗ ܩܕ ܠܐ ܐܬܝܬ، ܣܒܒ ܐܚܘܢܘ̈ܬܘܟ ܕܒܝܩܐ ܠܗܘܢ. ܐܝܢܐ ܐܘܢ ܐܬܐ ܠܗ. ܓܘ ܐܬܝܬܗ ܗܪ ܗܘ ܠܝܠܐ ܕܒܩ ܠܗܘܢ. ܗܘ ܠܝܠܐ ܡܪܝܪܐ ܝܗܘܐ ܪܒܐ ܩܐ ܟܠܢ، ܐܝܢܐ ܠܐ ܝܗܘܐ ܐܚܟܝ ܩܐ ܒܝܬܐ ܕܝܢ، ܐܝܢܐ ܟܠܗ ܐܬܘܪ̈ܝܐ ܕܝܗܘܘ ܓܘ ܡܕܝܢܬܐ ܕܪܣܛܘ، ܐܬܐ ܠܗܘܢ ܓܘ ܒܝܬܢ، ܕܘܣܬ̈ܐ، ܚܙܡ̈ܐ، ܟܠܗ ܒܟܝܐ ܩܕ ܓܘܢܩ̈ܐ ܦܝܫܐ ܝܗܘܘ ܠܘܒܠܐ. ܐܘܦ ܐܢܐ ܗܝ ܥܕܢܐ 7 ܫܢ̈ܐ ܝܗܘܐ. ܒܒܝ ܟܬܒ ܠܝ ܟܬܒܐ ܡܢ ܕܘܣܟ، ܣܒܒ ܓܘܠܐ ܫܕܘܪܐ ܝܗܘܐ ܩܕ ܡܣܝ ܗܘܐ ܠܗܘܢ. ܓܘ ܓܘܠܗ ܛܘܫܝܐ ܗܘܐ ܟܬܒܐ ܩܕ ܫܩܘܠ ܒܪܬܐ ܦܠܘܛ ܕܐܟܝ ܕܠܐ ܝܢܐ ܕܒܝܩܐ. ܗܝ ܥܕܢܐ ܐܢܐ، ܡܡܐ ܘܢܢܘܢܬܝ ܚܫܠܢ ܥܠ ܐܝܪܢ. ܚܫܠܢ ܡܢ ܝܡܐ، Каспийское море. ܐܝܬܐ ܡܢ ܬܡܐ ܚܫܠܢ ܠܗܡܕܢ. ܓܘ ܗܡܕܢ ܐܚܪܢܐ ܦܝܫܠܢ. ܟܠ ܝܘܡ ܟܐ ܐܬܝ ܗܘܘ، ܟܐ ܟܬܒܝ ܗܘܘ، ܚܙܝ ܗܘܘ ܠܐ ܚܪܝܩܝ ܝܘܚ ܬܡܐ ܝܐ ܠܐ. ܠܐ ܡܝ̈ܐ ܐܝܬ ܗܘܐ ܠܢ، ܠܐ ܒܪܩܐ ܐܝܬ ܗܘܐ ܠܢ، ܠܐ ܗܝܟ ܡܢܕܝ. ܪܒܐ ܪܒܐ ܚܝ̈ܐ ܟܬܘܢ ܡܘܥܒܪܢ. ܡܡܐ ܗܡܫܐ ܟܐ ܐܬܝܐ ܗܘܐ، ܐܢܬ ܓܪܓ ܩܪܝܬ. ܩܪܝܬ ܐܘܪܘܣܢܝ ܣܒܒ ܐܚܢܢ ܒܕܝܪܚ، ܠܐܟܐ ܠܐ ܦܝܫܚ. ܐܝܬܐ ܒܢܬ̈ܐ ܕܐܢܬܘ̈ܬܝ ܚܫ ܠܗܘܢ ܡܕܪܣܐ، ܐܬܐ ܠܗܘܢ ܟܠܗ ܐܝܕܬ̈ܐ ܕܘܡܕܡܐ. ܐܡܝܪܢ ܩܡ ܡܬܚܐ، ܐܡܝܪܗ ܠܐ ܡܨܝ ܠܢ ܩܪܚ ܗܘܐ ܠܗ ܐܗܐ ܠܫܢܐ، ܦܢܣܝܠܐ ܡܘܬܝ ܠܗ ܓܘ ܨܘܒܬܢ، ܚܠܝܨܐ ܠܗ. ܬܪܝ ܫܢ̈ܐ ܡܡܐ ܠܐ ܫܒܩ ܠܗ ܐܙܠܢ ܡܕܪܣܐ. ܗܠ ܦܠܫܐ ܫܘܪܐ ܠܗ، ܗܝ ܥܕܢܐ ܐܡܝܪܗ ܐܕܝܐ ܐܚܪܢܐ ܟܐ ܡܨܬ ܐܙܠܬ. ܝܘܒܠܢܐ ܡܘܟܬܒܢܐ، ܡܕܪܣܐ ܕܝܢ ܝܗܘܐ ܐܡܪܝܟܝܐ، ܡܝܫܝܢܪ̈ܐ. ܐܝܬܐ ܓܘ ܡܕܪܣܐ ܐܝܬ ܗܘܐ ܚܕ ܐܘܬܚ، ܚܕ ܪܒܝ ܐܬܐ ܠܗ ܡܢ ܪܘܣܝܐ، ܒܠܫܢܐ ܣܘܪܝܝܐ ܘܪܘܣܢܝܐ ܡܩܪܘܒܐ. ܪܒܝ ܐܝܣܚܩ ܩܕ ܝܗܘܐ ܓܘܪܐ ܕܡܕܪܣܐ، ܗܝ ܐܘܬܚ ܝܗܒܐ ܠܗ ܩܬܗ. ܐܢܐ ܫܘܪܐ ܠܝ ܒܩܪܝܐ ܣܘܪܝܝܐ ܘܪܘܣܢܝܐ ܐܘܦ ܦܪܣܬ، ܠܫܢܐ ܕܝܪܢܝܐ. ܐܝܢܐ ܒܬܪ ܟܘܬܪܢܐ ܐܝܬ ܗܘܐ ܠܢ ܚܕ ܪܒܝ English ܡܩܪܝܐ ܗܘܐ ܠܗ. ܩܪܐ ܠܝ ܗܠ ܓܘܪܘܣ ܠܝ، ܚܪܬܐ ܬܦܩ ܠܝ ܒܬܝܡܘܪܙܝ ܩܕ ܚܙܡܢ ܝܢܐ، ܚܠܘ ܕܝܡܝ ܝܠܗ ܗܟܝܡ ܒܢܝܡܝܢ. ܚܝܢ ܫܘܪܝܐ ܠܢ، ܐܢܝ ܙܐ ܟܠܗ ܠܫܢܐ ܕܪܘܣܢܝܐ ܟܐ ܗܡܙܡܝ ܗܘܘ. ܐܢܐ ܡܕܪܣܝ 11 ܦܘܪܩܐ ܠܝ ܓܘ ܗܡܕܢ، ܣܒܒ ܐܚܪܢܐ ܠܝܬ ܗܘܐ ܒܘܫ ܥܠܘܠ ܩܪܝܢ ܗܘܐ. ܐܝܕܢ ܕܓܒܝܪܢ ܚܫ ܠܝ ܠܬܗܪܢ، ܬܡܐ ܝܠ̈ܐ ܙܥܘܪ̈ܐ ܒܪܘܢܝ ܒܪ 3 ܫܢ̈ܐ ܗܘܐ، ܒܪܬܝ ܒܪ 8 ܫܢ̈ܐ. ܩܪܐ ܠܝ 12 ܝܗܘܐ ܠܝ، ܐܝܢܐ ܠܫܢܐ ܕܚܪܝܓܐ ܐܘܪܘܣܢܝܐ ܦܪܝܫ ܠܝ. ܐܗܐ ܝܠܗ ܚܝܘܬܝ. ܪܒܐ ܨܦܝܝ، ܒܣܝܡܬܐ ܪܒܐ ܡܝܩܪܬܐ ܐܛܠܢܛܝܕܐ. ܠܐܟܐ ܒܐܬܝܐ ܝܠܗ ܒܘܩܪܐ. ܐܡܕܢ ܐܚܢܘܟܘܢ ܕܝܪܘܟܘܢ ܡܢ ܐܝܪܢ، ܡܡܘܢܘ̈ܬܘܟܘܢ، ܒܒܘܟܘܢ ܦܝܫܠܗܘܢ ܬܡܐ ܕܒܝܩܐ. ܐܚܬܘܢ ܩܬܝ ܟܡܐ ܥܕܢܐ ܩܡ ܗܕܝ ܐܡܝܪܝܬܘܢ ܗܘܐ ܟܠ ܫܡܢ̈ܐ ܝܗܒܝܬܘܢ ܗܘܐ، ܩܕ ܡܨܚ ܡܫܟܚܚ ܠܗܘܢ. ܐܕܝܐ ܗܡܙܡܚ ܒܘܬ ܒܒܐ ܕܝܘܟܘܢ. ܐܘܦ ܦܝܫܠܗ ܕܒܝܩܐ، ܕܐܟܝ ܗܘܐ ܠܗ ܚܝܘܬܗ، ܐܚܪ ܥܕܢܐ ܕܐܟܝ ܗܘܐ ܠܗ؟ ܟܡܐ ܫܢ̈ܐ ܐܝܟܐ ܦܝܫܠܗ، ܐܡ ܥܕܢܐ ܕܝܪܗ ܠܐܝܪܢ؟ ܒܒܝ 5 ܫܢ̈ܐ ܦܝܫܠܗ ܓܘ ܩܙܚܣܬܢ، ܐܝܢܐ ܡܢ ܒܬܪ ܐܙܕ ܥܒܝܕ ܠܗܘܢ 2 ܫܢ̈ܐ ܙܐ ܚܝܐ ܠܝ ܓܘ ܩܙܚܣܬܢ. ܒܬܪ ܕܐܝ ܐܬܐ ܠܗ ܠܐܝܪܢ. ܓܘ ܐܝܪܢ ܟܡܐ ܫܢ̈ܐ ܚܝܐ ܠܗ، ܦܠܚ ܠܗ، ܚܪܬܐ ܐܚܪܢܐ ܚܝܘܗ ܚܪܝܐ ܣܘܦܝܐ ܝܠܗ. ܡܝܩܪܬܐ ܐܛܠܢܛܝܕܐ، ܐܚܬܘܢ ܐܡܝܪܘܟܘܢ ܩܕ ܒܒܘܟܘܢ ܝܗܘܐ ܟܬܒܐ. ܗܝ، ܟܬܝܒܐ ܝܗܘܐ ܟܬܒܐ، ܐܘܪܚܐ ܟܬܒܢܬܐ ܪܒܐ ܫܦܝܪܐ ܟܬܒܐ ܝܗܘܐ. ܐܘܦ ܪܒܐ ܢܡܝܫ̈ܐ ܟܬܒܐ ܗܘܐ، ܕܪܡܐ. ܟܡܐ ܥܕܢܐ ܙܐ ܛܘܠܐ ܝܗܘܐ ܓܘ ܗܡܕܢ. ܐܝܟ ܝܠܚܬܐ ܣܡܘܩܬܐ، ܗܕܟܐ ܫܦܝܪܐ. ܕܐܟܝ ܡܨܚ ܐܢܝ ܩܪܚ ܠܗܘܢ ܐܢܝ ܟܬܒ̈ܐ؟ ܡܨܚ ܡܐܝܟܐ ܡܨܚ ܫܩܠܚ ܠܗܘܢ؟ ܐܝܬ ܐܘܦ ܫܥܪ̈ܐ ܟܐ ܡܠܚܡ ܗܘܐ، ܡܫܘܚܝܬ̈ܐ. ܚܕ ܡܢ ܡܫܘܚܬܗ ܝܠܗ ܢܝܢܘܐ. ܪܒܐ ܫܦܝܪܬܐ ܝܠܗ. ܡܫܘܚܬܐ ܒܘܬ ܢܝܢܘܐ. ܡܝܩܪܬܐ ܐܛܠܢܛܝܕܐ، ܐܢ ܠܐ ܗܘܝܐ ܙܚܡܬ ܛܠܒܚ ܡܢܘܟܘܢ ܩܪܝܬܘܢ ܠܗ ܐܗܐ ܡܫܘܚܬܐ. ܗܪ ܐܕܝܐ، ܐܗܐ ܡܫܘܚܬܐ 7 ܒܛܒܚ، ܡܢ ܫܘܠܝܢܐ ܛܠܒ ܠܗܘܢ ܩܕ ܬܢܝ ܩܐ ܡܡܚ ܐܗܐ ܡܫܘܚܬܐ ܩܪܝܐ ܠܗ ܩܐ ܕܝܢ. ܫܬܡܐ ܓܢܝܗܝ ܝܗܘܐ ܓܘ ܨܠܘܢ، ܐܢܐ ܩܪܝܐ ܠܝ ܩܬܗ. ܐܕܝܐ ܒܩܪܝܢ ܠܗ ܩܐ ܕܝܘܟ. ܡܫܘܚܬܐ ܒܘܬ ܢܝܢܘܐ. ܚܫ ܠܢ ܠܚܕܪܐ ܘܝܪܢܐ ܕܒܬܢ، ܚܙܝܐ ܠܢ ܪ̈ܘܡܝܬܗ ܫܘܚܠܦܐ ܩܬܢ. ܢܝܢܘܐ ܫܛܪܢܬܐ ܟܘܣܝܬܐ ܦܣܝܠܐ، ܚܙܝܐ ܠܗ ܚܬܝ ܡܪܝܪܘܬܐ ܒܚܝܠܐ. ܒܝܘܡܐ ܕܚܕܒܫܒܐ ܒܥܕܢܐ ܕܨܦܪܐ، ܒܪܝܟ ܠܢ ܒܪ̈ܟܟܢ ܘܢܫܩ ܠܢ ܥܠ ܥܦܪܐ. ܥܦܪܐ ܫܛܪܢܐ ܒܕܡܝܐ ܠܟܪܒܐ، ܦܬܝܚܬܐ ܓܒܪܬܐ ܦܝܫܬܐ ܚܪܒܐ. ܒܟܐ ܠܢ، ܣܘܦܠܦ ܠܢ، ܕܪܐ ܠܢ ܗܘܪܐ، ܩܘܡܐ ܕܡܢ ܫܢܬܐ ܪܫܝ ܓܒܪܐ. ܟܠܗ ܓܒܢܢ ܥܦܪܐ ܘܪܘܡܝܬܐ، ܥܠܝܗܝ ܬܝܒܐ ܝܗܘܐ ܒܩܪܩܘܦܝܬܐ. ܐܡܝܪܗ ܐܚܘܢܝ، ܫܒܘܩ ܒܐܩܠܝܗܝ ܟܐܢܐ، ܕܒܪܟܢ ܢܫܩܢܘܢ ܫܒܩܢܢ ܒܫܝܢܐ. ܒܕܡܥܐ ܕܥܝܢܘܗ ܡܘܬܪܝ ܠܗ ܣܝܠܐ، ܫܩܝܠ ܠܗ ܚܕ ܩܛܝܪܐ ܓܘ ܓܝܒܘܗ ܕܪܝ ܠܗ. ܒܠܒ ܠܢ ܢܝܫܢܩܐ ܩܐ ܒܢܘܢ̈ܢ ܘܒܢܬ̈ܢ، ܪܫܐ ܓܝܪܬܐ ܕܓܘܢܩ̈ܢ ܚܡܬ̈ܢ. ܚܝܕܝ ܒܚܘܒܐ ܝܣܪܝ ܝܣܘܪܐ، ܒܣܐ ܡܢ ܐܚܪ̈ܢܐ ܗܘܚ ܒܨܘܪܐ. ܩܘܪܒܢܐ ܪܡܫܐ، ܒܘܪܢܐ ܣܗܪܐ، ܠܘܝܪܢܐ ܕܢܝܢܘܐ ܠܐ ܝܗܒܠ ܒܗܪܐ. ܒܘܩܪܝ ܡܢܗ ܩܡ ܦܬܝܪܘܬ ܦܬܘܟ، ܘܝܪܢܐ ܕܢܝܢܘܐ ܡܘ ܥܒܕ ܠܗܘܢ ܩܬܘܟ؟ ܦܬܝܠܐ ܠܗ ܦܬܘܟ ܐܢ ܠܐ ܗܘܡܙܡ ܠܗ. ܗܝ ܥܕܢܐ ܝܕܥ ܠܝ ܠܒܗ ܕܘܡܕܡ ܠܗ. ܐܡܝܪܗ ܐܗܐ ܥܦܪܐ ܙܠܡ، ܟܘܣܝܐ ܠܝ ܓܢܒܪ̈ܐ، ܠܐ ܓܫܩܢ ܥܠܘܗܝ ܐܕܝܐ ܠܒܬܪܐ. ܫܩܝܠܢ ܚܕ ܟܐܦܐ، ܚܠܨ ܠܢ ܓܘ ܨܕܪܢ. ܚܫܒ ܠܢ ܕܪܡܢܐ ܒܬ ܗܘܐ ܩܐ ܕܪܕܢ. ܦܘܫ ܒܫܝܢܐ ܘܛܢ، ܦܘܫ ܒܫܝܢܐ ܚܠܝܩܢ. ܐܓܢܝ ܚܠܦܚ ܡܢ ܚܫܚ ܒܠܝܬܐ. ܚܝܬ ܡܝܩܪܬܐ ܐܛܠܢܛܝܕܐ. ܐܗܐ ܡܫܘܚܬܐ ܦܝܫܬܐ ܝܠܗ ܡܘܠܚܡܬܐ ܒܝܕ ܡܢܚܐ ܒܒܝ ܓܓܘ ܩܫܝܫܐ ܓܝܘܪܓܝܣ. ܐܠܗܐ ܡܢܚ ܠܗ. ܐܠܗܐ ܡܢܚ ܠܗ. ܡܝܩܪܬܐ ܐܛܠܢܛܝܕܐ، ܐܚܬܘܢ ܐܡܝܪܘܟܘܢ ܩܕ ܐܝܬ ܗܘܐ ܠܘܟܘܢ ܚܕ ܠܘܚܐ ܩܕ ܕܘܠܗ ܠܐܟܐ. ܓܘܪܓܝ، ܒܣܡܐ ܠܘܟ ܡܚܙܝ ܠܗ. ܐܗܐ ܓܢܝ ܟܬܝܒܬܘܢ، ܒܪܘܢܝ ܐܢܝ ܦܪܘܫܝܬ̈ܐ ܬܘܪܨܐ ܠܗ. ܪܒܐ ܫܦܝܪܬܐ. ܒܣܝܡܐ ܪܒܐ. ܛܠܒܚ ܡܢܘܟܘܢ ܐܢ ܠܐ ܗܘܝܐ ܙܚܡܬ، ܓܪܫܝܬܘܢ ܠܗ ܫܟܠܗ ܘܫܕܪܝܬܘܢ ܠܗ ܩܕ ܐܗܐ ܐܢܐ ܓܘ ܕܐܗܐ ܚܘܪܙܐ ܕܝܢ، ܐܘ ܫܟܠܐ ܡܨܠܝܢ ܩܕ ܟܠ ܚܙܝ ܠܗ. ܗܝ، ܗܬܡܢ ܕܘܕܢ ܡܢܕܝ. ܡܝܩܪܬܐ ܐܛܠܢܛܝܕܐ، ܐܕܝܐ ܕܥܪܚ ܡܢܕܪܫ ܥܠ ܡܕܝܢܬܐ ܕܪܣܛܘܦ، ܩܕ ܝܠܗ ܠܐܟܐ ܓܘ ܪܘܣܝܐ. ܐܚܬܘܢ ܗܘ ܝܘܡܐ ܩܬܝ ܐܡܝܪܐ ܠܘܟܘܢ ܟܠ ܫܡܢ̈ܐ ܕܒܒܘܟܘܢ، ܡܡܘܢܘ̈ܬܘܟܘܢ، ܩܕ ܗܝ ܥܕܢܐ ܦܝܫܐ ܝܗܘܐ ܕܒܝܩܐ. ܥܠܬܐ ܕܦܫܡܬܐ ܝܠܗ ܩܕ ܐܕܝܐ ܐܢܐ ܒܐܡܪܐ ܝܘܢ ܩܕ ܡܡܘܢܘ̈ܬܘܟܘܢ ܦܝܫܐ ܝܢܐ ܩܛܝܠܐ، ܫܢܬܐ 38، ܡܢ ܒܬܪ ܩܕ ܦܝܫܐ ܝܢܐ ܕܒܝܩܐ، ܘܣܗܡܐ ܙܘܕܐ، ܗܝ ܥܕܢܐ ܓܘ ܐܬܪܐ، ܐܢ ܩܕ ܦܝܫܐ ܝܢܐ ܕܒܝܩܐ، ܗܪ ܠܐ ܝܢܐ ܦܘܠܛܐ ܡܢ ܡܕܝܢܬܐ ܐܝܟܐ ܕܗܘܝܐ ܝܢܐ ܒܚܝܐ. ܠܐ ܝܢܐ ܫܘܕܪܐ ܣܝܒܝܪܝܐ ܕܐܟܝ ܒܐܡܪܐ ܝܗܘܐ ܩܐ ܚܙܡܢ̈ܐ، ܩܕ ܫܘܕܪܐ ܝܢܐ، ܩܕ 10 ܫܢ̈ܐ ܥܒܝܕܐ ܝܢܐ ܕܝܢܬܐ، 10 ܫܢ̈ܐ ܒܬ ܦܝܫܝ ܓܘ ܕܘܣܟ. ܠܐ ܝܠܗ، ܐܢܝ ܗܪ ܗܝ ܥܕܢܐ ܦܝܫܐ ܝܢܐ ܩܛܝܠܐ ܘܠܕܝܐ ܝܢܐ ܩܐ ܚܙܡܢ̈ܐ، ܘܟܠ ܬܘܚܡܢܐ ܝܢܐ ܩܕ ܕܘܢܐ ܐܕܝܐ ܒܢܘܢܝܗܝ ܒܕܥܪܝ ܒܝܬܐ. ܘܡܡܘܢܘ̈ܬܐ ܕܝܘܟܘܢ، ܗܝ ܥܕܢܐ ܫܢܬܐ 38، ܦܝܫܐ ܝܢܐ ܩܛܝܠܐ ܗܪ ܓܘ ܡܕܝܢܬܐ ܕܪܣܛܘܦ. ܠܐܟܐ ܗܝ ܥܕܢܐ ܐܚܪܢܐ ܓܘ ܐܬܪܐ ܗܕܟܐ، ܦܘܠܝܛܝܩܐ ܕܐܬܪܐ ܗܕܟܐ ܝܗܘܐ، ܠܐ ܡܨܚ ܚܕ ܡܢܕܝ ܥܒܕܚ ܘܐܕܝܐ ܠܙܡ ܠܐ ܝܠܗ ܥܡܘܩ ܥܒܪܚ ܓܘ ܕܐܗܐ ܦܘܠܝܛܝܩܐ ܕܐܬܪܐ ܘܗܡܙܡܚ ܒܘܬ ܕܝܗ. ܗܝ ܥܕܢܐ ܗܕܟܐ ܩܘܡܝܬ̈ܐ ܗܘܝܐ ܝܢܐ، ܪܒܐ ܚܪܒܐ ܝܗܘܐ ܐܢ ܫܢ̈ܐ ܠܐܟܐ. ܐܝ، ܝܕܥܝܬܘܢ ܡܚܠܝܬܐ ܩܕ ܡܘܕܝܬܐ ܐܝܬ ܗܘܐ ܠܗܘܢ ܡܡܘܢܘ̈ܬܝ. ܗܝ، ܐܕܝܐ ܗܡܙܡܚ ܒܘܬ ܕܝܗ، ܐܚܟܝ ܠܐܟܐ ܡܕܟܪܢ ܩܕ ܒܘܬ ܡܡܘܢܘ̈ܬܘܟܘܢ، ܟܠܗ ܡܘܕܥܢܘܬܐ ܩܕ ܐܕܝܐ ܐܚܢܢ ܐܝܬܠܢ ܝܠܗ ܒܡܨܝܘܬܐ ܕܐܒܘܢܐ ܣܛܝܦܢ ܣܕܘ، ܩܕ ܝܠܗ ܒܪܘܢܐ ܕܡܢܚܐ ܪܒܝ ܡܝܟܐܝܠ ܣܕܘ. ܐܢܐ ܟܬܒ ܠܝ ܩܐ ܪܒܝ ܣܛܝܦܢ ܘܐܡܝܪܝ ܩܕ ܡܢ ܐܡܪܝܟܐ ܐܝܬܠܢ ܐܬܘܪ̈ܝܐ ܩܕ ܒܥܝܐ ܝܢܐ ܡܫܟܚܝ ܠܗܘܢ ܚܙܡܢ̈ܐ، ܘܐܦ ܩܬܝ ܫܘܕܪܐ ܠܗ ܐܢܝ ܕܘܟܘܡܢܬ̈ܐ ܕܐܝܟܐ ܕܐܝܬ ܡܘܕܥܢܘܬܐ ܒܘܬ ܡܡܘܢܘ̈ܬܘܟܘܢ ܘܒܘܬ ܒܒܘܟܘܢ ܘܒܘܬ ܕܗܘ ܡܡܘܢܘܟܘܢ ܐܚܪܢܐ ܩܕ ܦܝܫܐ ܗܘܐ ܨܚ. ܐܕܝܐ ܐܢ ܒܣܡܐ ܠܘܟܘܢ، ܡܕܥܝܡܘܢ ܠܗܘܢ ܫܡܢ̈ܐ ܘܗܩܝܡܘܢ ܒܙܐ، ܡܢܝ ܗܘܝܐ ܝܢܐ، ܡܘܕܝ ܝܘܠܦܢܐ ܗܘܝܐ ܝܠܗ، ܘܡܘ ܥܒܝܕܐ ܝܢܐ ܗܝ ܥܕܢܐ ܓܘ ܡܕܝܢܬܐ ܕܪܣܛܘܦ، ܓܘ ܐܬܪܐ ܕSoviet Union ܗܝ ܥܕܢܐ. ܒܒܝ ܗܝ ܥܕܢܐ ܕܥܪܝܩܐ ܝܢܐ ܡܢ ܪܘܣܝܐ، ܡܢ ܐܝܪܢ، 16 ܫܢ̈ܐ ܝܗܘܐ. ܒܒܝ ܝܗܘܐ ܩܫܐ. ܐܝܬ ܣܒܘܢܝ ܫܢܬܐ ܕ1914 ܦܠܫܐ ܫܘܪܐ ܠܗ ܓܘ ܐܝܪܢ، ܫܘܪܐ ܠܗܘܢ ܒܩܛܠܐ ܐܢܫ̈ܐ. ܣܒܘܢܝ ܫܩܠ ܠܗ ܟܠܦܬܗ، ܐܪܒܥܐ ܒܢܬ̈ܐ، ܐܪܒܥܐ ܒܢܘܢ̈ܐ، ܓܢܗ ܘܒܟܬܗ، ܥܪܩ ܠܗ ܡܢ ܐܝܪܢ. ܐܬܐ ܠܗ ܠܪܘܣܝܐ. ܚܠܐ ܝܠܗ ܣܒܘܢܝ ܒܪܚܫܐ ܝܠܗ ܩܐ ܡܥܡܘܕܝܬܐ ܕܚܕ ܝܠܐ ܙܥܘܪܐ. ܗܝ ܥܕܢܐ ܒܕܪܐ ܝܠܗ، ܦܝܫܐ ܝܠܗ ܡܚܝܐ ܒܚܕ ܣܪܒܙ ܕܪܘܣܢܝܐ، ܒܬܪ ܚܕ ܫܒܬܐ ܣܦܘܠܐ ܝܠܗ ܚܝܘܗ. ܒܒܝ ܗܝ ܥܕܢܐ 16 ܫܢ̈ܐ ܗܘܐ، ܟܠܗ ܟܠܦܬ ܦܝܫܐ ܝܠܗ ܥܠ ܪܘܫܢܗ. ܓܢܗ ܒܩܪܝܐ ܝܠܗ، ܗܘܐ ܠܗ photograph. ܐܝܢܐ ܐܚܘܢܘ̈ܬܗ ܡܘܩܪܒܐ ܠܗ. ܚܕ ܡܡܘܢܝ ܝܠܗ ܩܪܨܢܐ ܕܕܡܒܝ. ܗܐ. ܗܐ، ܕܡܒܐ ܩܕ ܒܪܒܐ ܓܪܡܢܝܐ، ܗܐ. ܘܡܒܪܙܢܐ ܕܓܘܠܘ̈ܬܐ ܕܡܝ̈ܐ. ܫܡܗ ܝܗܘܐ ܣܡܘܐܝܠ ܐܘܫܥܢܝܐ. ܝܪܚܐ ܩܕܡܝܐ ܩܕ ܦܘܪܩܘ ܠܝ، ܩܕ ܗܩܘ ܫܩܝܠܘ ܠܝ ܕܒܩ ܠܗ. ܗܘ ܡܡܘܢܝ ܐܚܪܢܐ ܝܗܘܐ engineer ܒܪܩܐ. ܝܗܘܐ директор железнодорожный Черноморского края. ܓܒܝܪܐ ܝܗܘܐ ܪܘܣܢܝܬܐ. ܐܝܬ ܗܘܐ ܠܗ ܚܕܐ ܒܪܬܐ ܫܡܗ ܝܗܘܐ ܠܘܕܟܟܐ. ܗܝ ܥܕܢܐ ܕܒܝܩܐ ܠܗܘܢ ܡܡܘܢܘ̈ܬܝ، ܡܡܐ ܟܬܒ ܠܗ ܩܬܗ ܠܐ ܐܬܝܬ. ܕܥܪܗ ܡܢ Черноморский край، ܕܒܩ ܠܗܘܢ. ܕܒܩ ܠܗܘܢ، ܐܚܢܢ ܠܝܬ ܠܢ ܚܒܪܐ ܡܢܝܗܝ ܗܠ ܐܕܝܘܡ. ܐܘܐ ܝܠܗ ܠܙܪ. ܠܙܪ. ܩܘܣܛܢܛܝܢ ܫܘܕܪܗܘܢ ܩܐ ܬܠܬ ܫܢ̈ܐ ܠܣܝܒܝܪ. ܗܘ ܒܥܕܢܐ ܕܕܥܪܗ ܟܣ ܚܬܗ ܥܠ ܡܟܝܘܟܐ، ܦܠܫܐ ܬܪܝ ܫܘܪܝܐ ܝܗܘܐ. ܦܠܝܛܐ ܝܗܘܐ ܓܘ ܥܠܘܠܐ ܩܕ ܚܕܪ ܗܘܐ، ܕܒܝܩܘ ܗܘܐ ܠܗ ܡܣܝ. ܫܘܕܪܗܘܢ ܦܘܠܫܐ، ܡܢ ܦܘܠܫܐ ܠGermany. ܐܝܬ ܚܬܗ ܡܢ ܐܡܪܝܟܐ، ܡܢ Красный Крест، ܡܘܫܟܚ ܠܗ. ܟܬܒ ܠܗ ܩܐ ܦܦܐ ܩܕ ܩܪܝܡܘܢ ܠܗ. ܦܦܐ ܚܫ ܠܗ ܠܚܘܟܡܐ، ܩܪܝ ܠܗ. ܪܒܐ ܚܪܒܐ ܝܠܗ. ܠܐ، ܨܦܝܝ ܝܠܗ. ܡܡܘܢܝ ܐܬܐ ܠܗ ܠܐܝܪܢ، ܡܢ ܗܡܕܢ ܚܫ ܠܗ ܥܠ ܬܗܪܢ، ܟܐ ܦܠܚ ܗܘܐ ܓܘ airport ܕܡܠܟܐ. ܬܡܐ ܦܠܚ ܠܗ ܚܕ ܕܪܝܐ ܥܕܢܐ، ܚܪܬܐ ܐܡܝܪܗ ܐܢܐ ܒܬ ܐܙܠܢ ܐܡܪܝܟܐ. ܚܫ ܠܗ ܠܐܡܪܝܟܐ، ܐܬܐ ܠܗ ܠܐܡܪܝܟܐ. ܓܘ ܐܡܪܝܟܐ ܟܐ ܦܠܚ ܗܘܐ ܓܘ ܚܕ hospital ܪܒܐ ܓܘܪܬܐ. ܚܪܬܐ ܡܘܢܝܚ ܠܗ. ܬܡܐ ܓܒܝܪܐ ܝܠܗ، ܒܝܘܠܗ ܝܠܗ، ܗܐ؟ ܬܪܝ ܝܠ̈ܐ ܐܝܬ ܗܘܐ ܠܗ، ܚܕ ܒܪܬܐ ܚܕ ܒܪܘܢܐ، ܒܪܬܗ ܐܕܝܐ ܡܘܢܝܚ ܠܗ. ܚܕ ܫܒܬܐ ܡܢ ܩܕܡ ܐܕܝܐ. ܡܝܩܪܬܐ ܐܛܠܢܛܝܕܐ، ܕܐܟܝ ܕܐܡܝܪܝ، ܪܒܝ، ܐܠܗܐ ܡܢܚ ܠܗ، ܪܒܝ ܡܝܟܐܝܠ ܣܕܘ، ܪܒܐ ܫܢ̈ܐ ܟܠ ܫܠܐ ܦܠܝܚܐ ܝܠܗ ܩܕ ܦܘܠܛܐ ܠܗ ܫܡܢ̈ܐ ܕܐܬܘܪ̈ܝܐ ܡܢ ܐܪܫܝܒܐ ܕܐܬܪܐ، ܐܢܝ ܩܕ ܦܝܫܐ ܝܢܐ ܗܝ ܥܕܢܐ ܩܛܝܠܐ، ܫܢܬܐ 37، 38، ܡܢ 36 ܗܠ 39. ܐܢܝ ܩܘܡܝܬ̈ܐ ܗܘܝܐ ܝܢܐ ܓܘ ܐܬܪܐ. ܪܒܝ ܡܝܟܐܝܠ ܪܒܐ ܫܢ̈ܐ ܗܘܐ ܠܗ ܟܠܘܫܐ ܐܢܝ ܫܡܢ̈ܐ ܡܢ ܐܪܫܝܒ ܟܠܗ ܡܫܟܘܚܐ ܘܒܫܩܠܐ ܥܒܕܐ ܟܘܦܝ ܕܕܘܟܘܡܢܬ̈ܐ، ܘܦܝܫܐ ܝܢܐ ܒܘܨܡܢܐ ܬܪܝ ܟܬܒ̈ܐ، ܠܐܟܐ ܦܝܫܐ ܝܢܐ ܡܘܕܟܪܐ ܫܡܢ̈ܐ ܕܐܬܘܪ̈ܝܐ ܩܕ ܝܗܘܐ ܚܝܢ̈ܐ ܕܡܕܝܢܬܐ ܕܠܢܝܢܓܪܕ، ܐܕܝܐ ܣܢܟܬ ܦܝܬܪܣܒܘܪܓ. ܟܠܗ ܐܢܝ ܩܕ ܦܝܫܐ ܝܢܐ ܩܛܝܠܐ ܓܘ ܡܕܝܢܬܐ ܕܣܢܟܬ ܦܝܬܪܣܒܘܪܓ، ܠܐܟܐ ܝܢܐ ܡܘܕܟܪܐ ܫܡܢ̈ܐ ܕܐܢܝ، ܘܒܡܨܥܝܘܬܐ ܕܪܒܝ ܡܝܟܐܝܠ، ܒܬܚܡܢܬܐ ܕܐܘܦ، ܓܘ ܡܕܝܢܬܐ ܕܣܢܟܬ ܦܝܬܪܣܒܘܪܓ ܡܘܬܒܢܐ ܩܝܘܡܬܐ ܠܐܘܚܕܢܐ ܕܠܐܝܩܪܐ ܕܐܢܝ ܣܗܕ̈ܐ ܐܬܘܪ̈ܝܐ ܩܕ ܦܝܫܐ ܝܢܐ ܩܛܝܠܐ ܫܢܬܐ 37، 38 ܓܘ ܡܕܝܢܬܐ ܕܣܢܟܬ ܦܝܬܪܣܒܘܪܓ. ܘܒܬ ܟܡܐ ܫܢ̈ܐ ܡܢ ܩܕܡ ܐܕܝܐ ܡܘܬܒܢܐ ܝܐ ܩܝܡܬܐ؟ ܒܠܟܐ ܕܘܙ ܐܕܝܐ ܠܐ ܚܠܛܢ، ܒܠܟܐ ܕܚܕ 8، 9 ܫܢ̈ܐ ܩܕܡ ܗܕܝܐ. ܐܚܢܢ ܚܫ ܠܢ ܦܝܬܪܣܒܘܪܓ. ܐܝܢܐ ܠܐ ܚܕܝ ܠܗ. ܐܡ ܥܕܢܐ ܗܘܝܐ ܝܬܘܢ ܓܘ ܣܢܟܬ ܦܝܬܪܣܒܘܪܓ ܐܚܬܘܢ؟ 2011. ܘܗܝ ܥܕܢܐ ܐܚܬܘܢ ܠܐ ܝܬܘܢ ܬܦܝܩܐ ܬܡܐ ܒܐܬܘܪ̈ܝܐ، ܒܒܝܬܐ ܕܪܒܝ ܡܝܟܐܝܠ؟ ܠܐ، ܒܘܩܪܢ ܙܐ ܠܐ ܝܗܒ ܠܗܘܢ ܢܝܫܢܩܐ ܩܐ ܕܝܢ. ܪܒܐ ܡܦܫܡܢܬܐ ܝܠܗ، ܬܡܐ ܐܚܬܘܢ ܡܨܝܬܘܢ ܗܘܐ ܬܦܩܝܬܘܢ ܗܘܐ ܘܟܡ ܡܨܝܬܘܢ ܗܘܐ ܐܙܠܝܬܘܢ ܗܘܐ ܝܐ ܩܝܡܬܐ ܕܚܙܝܬܘܢ ܗܘܐ ܠܗ، ܐܠ ܩܝܡܬܐ ܦܝܫܐ ܝܢܐ ܡܘܕܟܪܐ ܟܠܗ ܫܡܢ̈ܐ ܕܐܢܝ ܣܗܕ̈ܐ ܩܕ ܗܘܝܐ ܝܢܐ ܬܡܐ ܗܝ ܥܕܢܐ. ܘܩܝܘܡܬܐ ܡܘܬܒܢܐ ܥܠ ܒܝܬ ܩܒܘܪ̈ܬܐ، ܥܬܝܩܐ ܒܝܬ ܩܒܘܪ̈ܬܐ، Левашовское кладбище، ܓܘ ܡܕܝܢܬܐ، ܘܬܡܐ ܝܢܐ ܒܝܬ ܩܒܘܪ̈ܬܐ ܕܐܢܝ ܣܗܕ̈ܐ. ܘܐܢܫ̈ܐ ܒܐܡܪܐ ܝܢܐ ܩܕ ܟܠ ܐܝܠܢܐ ܝܠܗ ܚܓܘܠܬܐ ܦܪܟ ܬܡܐ، ܝܠܗ ܡܝܫܐ. ܘܐܢܫ̈ܐ ܗܡܙܘܡܐ ܝܢܐ ܒܐܡܪܐ ܝܢܐ ܟܠ ܐܝܠܢܐ ܝܠܗ ܚܕ ܒܝܬ ܩܒܘܪܐ. ܥܠ ܐܝܠܢܐ ܡܚܝܐ ܝܢܐ ܗܕܟܐ ܙܥܘܪܐ ܠܘܚܐ، ܥܠ ܟܠ ܚܕ ܟܬܝܒܐ ܝܠܗ ܫܡܐ ܕܚܕ ܣܗܕܐ ܩܕ ܦܝܫܐ ܝܠܗ ܬܡܐ ܩܛܝܠܐ. ܝܘܡܐ ܕܐܡ ܥܕܢܐ ܒܪܝܐ ܝܠܗ، ܐܡ ܥܕܢܐ ܦܝܫܐ ܝܠܗ ܩܛܝܠܐ، ܗܕܟܐ ܙܥܘܪܬܐ ܠܘܚܐ ܥܠ ܟܠ ܦܠܫܐ ܩܛܝܠܐ ܝܢܐ. ܠܐ، ܠܐ، ܡܢ ܩܕܡ ܦܠܫܐ، ܫܢܬܐ 37، 38، ܡܢ ܩܕܡ ܦܠܫܐ. ܗܝ ܥܕܢܐ ܕܒܝܩܐ ܝܢܐ ܘܩܛܝܠܐ ܝܢܐ. ܗܪ ܕܝܢܬܐ ܥܒܝܕܐ ܝܢܐ ܕܘܓܠܐ، ܟܠܗ ܗܘܝܐ ܝܢܐ، ܟܠܗ ܦܝܫܐ ܝܢܐ ܝܕܝܥܐ ܕܐܟܝ ܝܢܐ ܕܪܩܘܒܠ ܕܐܬܪܐ، ܕܪܩܘܒܠ ܕܥܠܡܐ، ܕܪܩܘܒܠ ܕܟܘܡܘܢܝܙܡ ܘܕܪܩܘܒܠ ܕrevolution. ܟܠܗ ܝܢܐ ܫܦܝܘܢ ܘܝܗܘܐ ܕܫܡܢ̈ܐ ܕܥܠܡܐ. ܘܗܕܟܐ ܩܛܝܠܐ ܝܢܐ، ܟܠܗ ܦܝܫܐ ܝܢܐ ܡܚܝܐ ܒܓܘܠܐ، ܘܥܠܬܐ ܕܦܫܡܬܐ ܐܕܝܐ ܐܡܪܢ ܩܬܘܟܘܢ ܘܡܡܘܢܘܬܘܟܘܢ ܩܕ ܐܚܬܘܢ ܗܠ ܐܕܝܐ ܠܐ ܝܬܘܢ ܝܕܝܥܐ ܒܙܐ ܚܕ ܡܢܕܝ، ܐܘܦ ܐܢܝ ܦܝܫܐ ܝܢܐ ܩܛܝܠܐ ܓܘ ܡܕܝܢܬܐ ܕܪܣܛܘܦ. ܘܐܢ ܕܘܟܘܡܢܬ̈ܐ ܩܕ ܐܒܘܢܐ ܣܛܝܦܢ ܫܘܕܪܐ ܠܗ ܩܬܝ ܟܘܦܝܐ، ܐܢܐ ܒܬ ܫܕܪܢ ܠܗܘܢ ܩܬܘܟܘܢ، ܘܓܘ ܕܥܬܝܕ، ܪܒܐ ܩܘܪܒܐ ܥܕܢܐ ܒܬ ܦܐܫ ܒܘܣܡܢܐ ܘܚܕ ܟܬܒܐ ܒܡܨܥܝܘܬܐ ܕܩܫܐ ܣܛܝܦܢ، ܐܬܘܪ̈ܝܐ ܕܪܘܣܝܐ. ܟܠܗ ܐܬܘܪ̈ܝܐ ܕܪܘܣܝܐ. ܘܚܕ ܥܕܢܐ ܕܚܕ ܐܚܪܢܐ ܟܬܒܐ ܒܬ ܦܐܫ ܒܘܣܡܢܐ، ܒܠܟܐ ܕܐܗܐ ܝܪܚܐ، ܐܗܐ ܝܪܚܐ ܐܚܪܢܐ، ܚܕܟܐ ܠܐܟܐ ܫܘܠܐ، ܚܕܟܐ problem ܐܝܬܢ، ܟܬܒܐ ܗܙܪ ܝܠܗ ܠܐܟܐ ܓܘ ܡܕܝܢܬܐ ܕܟܪܣܢܕܪ، ܐܢ ܬܪܝ ܫܢ̈ܐ ܟܠܘܫܐ ܝܠܗ ܪܘܒܝܢ ܐܠܟܣܢܘܦ، ܒܬ ܦܐܫ ܒܘܣܡܢܐ ܟܬܒܐ ܐܬܘܪ̈ܝܐ ܕܐܪܡܢܝܐ، ܩܕ ܦܝܫܐ ܝܢܐ ܩܛܝܠܐ ܫܢܬܐ 37. ܟܠܗ ܟܬܒܐ ܗܙܪ ܝܠܗ، ܐܚܟܝ ܦܝܫܐ ܝܠܗ ܩܕ ܒܨܡܢܝ ܠܗ. ܐܢܝ ܟܬܒ̈ܐ ܒܬ ܦܠܛܝ ܘܐܚܢܢ ܒܬ ܫܕܪܚ ܩܬܘܟܘܢ ܡܢ ܕܐܢܝ ܟܬܒ̈ܐ، ܣܒܒ ܐܢܝ ܝܢܐ ܬܫܥܝܬܐ. ܒܣܝܡܐ. ܡܝܩܪܬܐ ܐܛܠܢܛܝܕܐ، ܫܒܘܩ ܡܢ ܡܡܘܢܘ̈ܬܘܟܘܢ، ܩܕ ܗܝ ܥܕܢܐ ܐܚܬܘܢ ܬܘܠܩܐ ܠܘܟܘܢ ܘܦܝܫ ܠܗܘܢ ܩܛܝܠ̈ܐ. ܚܕܟܐ ܗܘܡܙܡ ܠܢ ܩܬܝ، ܐܡܝܪܘܟܘܢ ܐܘܦ ܒܘܬ ܚܠܘ̈ܬܘܟܘܢ. ܗܐ. ܣܒܘܢܘܟܘܢ ܩܕ ܦܝܫܐ ܝܢܐ ܓܘ ܪܘܣܝܐ. ܫܡܢ̈ܐ ܒܝܗܒܢ ܕܝܠ̈ܐ ܕܥܢܬܐ ܕܡܡܐ. ܗܐ. ܚܕ ܡܢܝܗܝ ܝܗܘܐ ܝܘܚܢܐ ܗܘ ܓܘܪܐ. ܗܐ. ܝܗܘܐ ܐܢܓܢܝܪ ܛܢܟܝܣܛ. ܗܐ. ܥܢܬܐ ܕܝܡܘܟܘܢ ܫܡܗ ܡܘ ܝܗܘܐ؟ ܢܢܓܢ. ܐܝܟܐ ܚܝܝ ܗܘܘ؟ ܓܘ ܪܣܛܘܦ. ܓܘ ܡܕܝܢܬܐ ܕܪܣܛܘܦ. ܫܡܐ ܕܓܘܪܗ ܝܕܥܝܬܘܢ ܠܗ؟ ܟܐ ܝܕܥܢ ܗܘܐ ܠܗ. ܦܡܝܠܝܐ ܕܐܟܝ ܝܗܘܐ؟ ܦܡܝܠܝܐ ܝܗܘܐ ܝܣܚܢܘܐ. ܐܗܐ. ܪܒܐ ܨܦܝܝ. ܗܡܘܢܐ ܝܘܢ ܩܕ ܟܐ ܡܨܚ ܝܕܥܚ ܒܙܐ. ܐܚܘܢܐ ܝܗܘܐ ܝܘܚܢܐ. ܗܐ. ܗܘ ܐܚܪܢܐ ܝܗܘܐ ܢܝܟܘܠܐܝ. ܗܐ. ܗܘ ܐܚܪܢܐ ܝܗܘܐ ܒܝܟܬܘܪ. ܐܝܬ ܙܢܝܐ ܒܟܘܙܐ ܗܘܐ، ܗܐ. ܩܐ ܕܝܢ ܟܬܒ ܠܗ ܩܕ ܢܝܟܘܠܐܝ ܐܝܬ ܠܗ ܚܕ ܦܘܣܬ ܪܒܐ ܓܘܪܐ. ܗܐ. ܟܠ ܕܒܥܝ ܚܙܝ ܠܗ ܓܪܓ ܥܕܢܐ ܫܩܠ. ܗܐ. ܓܘ ܪܣܛܘܦ ܙܐ ܝܠܗ. ܐܝܬ ܐܚܢܢ ܠܝܬ ܠܢ ܚܒܪܐ ܡܢܗ. ܒܬ ܝܕܥܚ ܐܚܢܢ ܣܒܒ ܓܘ ܪܣܛܘܦ ܒܝܬܘܬܐ ܕܒܒܟܘܙܘܦ ܪܒܐ ܨܦܝܝ ܝܕܥܚ ܠܗܘܢ. ܡܝܩܪܐ ܐܪܬܘܪ ܒܟܘܙܘܦ، ܠܐ ܡܕܥܝܐ ܐܝܐ ܙܢܝܐ ܒܟܘܙܘܦ ܡܘܕܝ ܚܙܡܐ ܝܠܗ ܩܬܗ. ܥܢܬܐ ܝܠܗ. ܪܒܐ ܨܦܝܝ. ܐܚܢܢ ܒܬ ܗܡܙܡܚ ܥܡܗ، ܒܬ ܡܚܒܪܚ ܩܐ ܡܝܩܪܐ ܐܪܬܘܪ ܒܟܘܙܘܦ، ܘܟܘܡܐ ܕܐܡܨܚ ܒܬ ܝܕܥܚ ܒܘܬ ܕܐܢܝ ܚܙܡܢܘܟܘܢ ܩܕ ܦܝܫܐ ܝܢܐ ܓܘ ܡܕܝܢܬܐ ܕܪܣܛܘܦ، ܒܘܬ ܒܝܬܘܬܐ ܕܒܥܢܬܘܟܘܢ. ܗܘܝܬܘܢ ܒܣܝܡ̈ܐ. ܚܕ ܥܢܬܘܕܐ ܐܝܬ ܗܘܐ ܠܘܟܘܢ ܓܘ ܐܘܟܪܝܢܐ، ܗܝ ܓܘ ܡܪܝܘܦܘܠ؟ ܐܝ ܚܠܬܝ ܗܘܐ. ܚܠܬܘ. ܐܝ ܚܠܬܝ ܗܘܐ ܣܝܪܝܢܐ. ܐܘܦ ܚܠܘ ܣܡܣܘܢ. ܦܡܝܠܘ ܝܗܘܐ ܒܝܓܢ. ܘܣܡܣܘܢ ܒܚܫܒܢ ܚܪܬܐ ܚܝܐ ܠܗ ܓܘ ܡܕܝܢܬܐ ܕܐܪܡܐܒܝܪ. ܠܐ، ܓܘ ܣܪܛܘܦ. ܣܪܛܘܦ، ܗܝ. ܐܕܝܐ ܡܢܕܪܫ ܬܚܪܢܐ ܡܢܚܐ ܡܝܟܐܝܠ ܣܕܘ ܩܬܢ ܫܒܝܩ ܠܗ ܟܘܦܝܐ ܕܚܕ ܟܬܒܐ، ܕܚܕ ܣܘܪܐ ܟܬܒܐ، очерк истории армавирских ассирийцев. ܬܫܥܝܬܐ ܕܐܬܘܪ̈ܝܐ ܕܡܕܝܢܬܐ ܕܐܪܡܐܒܝܪ، ܠܐܟܐ ܦܝܫܐ ܝܢܐ ܡܘܕܟܪܐ ܫܡܢ̈ܐ ܕܐܢܝ ܐܬܘܪ̈ܝܐ ܩܕ ܐܘܢܝ ܬܡܐ. ܬܡܐ، ܗܝ. ܐܕܝܐ ܫܡܐ ܕܣܒܘܢܘܟܘܢ ܡܕܟܪܘܢ ܠܗ ܐܢ ܠܐ ܝܠܗ ܙܚܡܬ ܡܝܩܪܬܐ. ܐܪܡܝܐ ܠܐܟܝܢ. ܒܟܬܗ ܝܗܘܐ ܘܪܕܐ ܠܐܟܝܢ. ܠܐܟܝܢܘܦ. ܗܝ. ܠܐܟܝܢܘܦ ܦܪܢܨ ܐܝܠܝܟ. ܦܪܢܨ ܐܚܘܢܗ ܗܘܐ. ܠܐܟܝܢܘܦ ܐܓܐܓܢ ܐܝܠܝܟ. ܐܓܐܓܢ ܙܐ ܐܚܘܢܗ ܝܗܘܐ. ܠܐܟܝܢܘܦ ܐܪܡܝܐ ܐܝܠܝܟ. ܗܝ. ܒܪܘܢܐ ܕܐܝܠܝܐ. ܗܝ، ܒܪܘܢ ܩܫܐ ܐܝܠܝܐ. ܡܢ ܡܕܝܢܬܐ ܕܣܪܛܘܦ ܟܠܗ ܐܬܝܐ ܝܢܐ ܥܠ ܡܕܝܢܬܐ ܕܐܪܡܐܒܝܪ، ܫܢܬܐ ܕ1919، ܘܣܒܘܢܘܟܘܢ ܫܢܬܐ ܕ1920. ܘܚܝܐ ܝܢܐ ܓܘ ܡܕܝܢܬܐ ܕܐܪܡܐܒܝܪ. ܣܒܘܢܘܟܘܢ ܕܘܠܗ ܠܐܟܐ ܟܬܝܒܬܐ ܝܠܗ ܩܕ ܗܘܝܐ ܝܠܗ ܦܘܬܘܓܪܦ ܫܟܠܐ ܓܪܫܢܐ. ܗܝ، ܠܐܟܝܢܘܦ ܦܪܢܨ ܐܘܦ ܐܘܦ ܗܘܝܐ ܝܠܗ ܫܟܠܐ ܓܪܫܢܐ. ܠܐܟܐ ܚܕ ܫܡܐ ܕܐܝܬ ܠܐܟܝܢܘܦ ܐܝܣܩ ܐܘܫܢܘܝܟ. ܐܝܣܩ؟ ܗܝ. ܠܝܬܢ ܚܙܡܝܬܐ ܡܢܘܟܘܢ. ܠܐܟܝܢܘܦ ܐܝܣܩ ܐܘܫܢܘܝܟ. ܐܝܙ ܐܘܪܡܝܐ. ܫܢܬܐ ܕ1914 ܐܬܝܐ ܝܠܗ ܓܘ ܡܕܝܢܬܐ ܕܐܪܡܐܒܝܪ. ܠܐ ܝܘܢ ܒܝܕܥܝܐ. ܐܚܢܢ، ܐܢܐ ܡܘܚܒܪܬܘܢ ܥܠ ܡܕܝܢܬܐ ܕܐܪܡܐܒܝܪ. ܐܢܝ ܫܡܢ̈ܐ ܬܘܢܝܬܝܢ، ܬܡܐ ܐܝܬܠܢ ܒܢܝ̈ܘܬܐ ܕܝܢ ܩܕ ܒܚܝܐ ܝܢܐ ܓܘ ܕܐܗܐ ܡܕܝܢܬܐ، ܘܐܢܝ ܐܡܝܪܗܘܢ ܩܕ ܟܘܡܐ ܕܐܡܨܝ ܒܬ ܥܒܕܝ، ܩܕ ܝܕܥܝ ܒܝܬܘܬܐ ܕܐܢܝ ܐܢܫ̈ܐ ܩܕ ܐܕܝܐ ܡܘܕܟܪܐ ܠܢ، ܒܝܬܘܬܐ ܕܒܣܒܘܢܘܟܘܢ، ܚܠܘܘܟܘܢ، ܕܐܟܝ ܚܪܬܐ ܗܘܐ ܠܗ ܐܚܪܝ، ܡܘ ܗܘܐ ܠܗܘܢ. ܚܠܬܝ ܣܝܪܝܢܐ. ܗܝ، ܘܚܠܬܘܟܘܢ ܣܝܪܝܢܐ. ܗܝ. ܪܒܐ ܨܦܝܝ. ܓܘܪܘܟ ܦܠܚ ܗܘܐ ܓܘ ܚܘܟܡܐ. ܠܐ ܝܘܢ ܒܬܟܪܐ ܐܢܐ، ܙܥܘܪܬܐ ܝܘܢ ܗܘܐ، ܠܐ ܝܘܢ ܒܬܟܪܐ. ܐܠܗܬܘܟܘܢ ܐܣܝܪ̈ܐ ܝܢܐ ܐܘܦ ܐܝ ܐܚܪܬܐ ܝܠܗ ܓܘ ܐܪܡܘܝܪܝܐ، ܐܝܢ ܗܘܝܬܐ ܝܠܗ؟ ܠܐ، ܓܘ ܣܪܛܐ ܗܘܝܬܐ. ܪܒܐ ܨܦܝܝ. ܘܓܘ ܣܪܛܐ ܐܝܬܠܢ ܐܬܘܪ̈ܝܐ، ܚܙܚ ܕܐܟܝ ܐܡܨܚ، ܐܢܐ ܐܘܦ ܡܚܒܪܢ ܥܠ ܡܕܝܢܬܐ ܕܣܪܛܘܒ، ܒܬ ܛܠܒܢ ܡܢܝܗܝ ܩܕ ܗܝܪܝ ܩܬܢ، ܐܡܨܝ ܬܡܐ ܓܘ ܐܪܫܝܦ ܝܕܥܝ ܒܘܬ ܒܝܬܘܝܬܐ ܕܒܚܠܬܘܟܘܢ. ܘܗܪ ܗܘܝ ܠܝ ܚܕ ܡܨܥܝܬܐ ܐܢܐ ܗܠܒܬ ܡܕܥܢ ܩܬܘܟܘܢ. ܘܪܒܐ ܒܬ ܚܕܝܢ ܐܢ ܐܡܨܚ ܡܫܟܚܚ ܡܢ ܕܐܢܝ ܚܙܡܢ̈ܐ ܕܝܘܟܘܢ، ܣܒܒ ܡܡܘܢܘ̈ܬܘܟܘܢ ܦܝܫܠܗܘܢ ܩܛܝܠܐ، ܐܠܗܐ ܡܢܚ ܠܗܘܢ، ܘܐܢܝ ܦܝܫܐ ܝܢܐ ܣܗܕ̈ܐ. ܘܒܣܒܪܐ ܝܘܚ ܩܕ ܒܝܬܘܝܬܐ ܕܒܚܠܘܟܘܢ، ܕܚܠܬܘܟܘܢ، ܕܥܡܬܘܟܘܢ، ܐܡܨܚ ܡܫܟܚܚ ܠܗܘܢ ܚܙܡܢܘܟܘܢ ܩܕ ܡܚܕܚ ܩܬܘܟܘܢ. ܐܢܝ ܙܐ ܕܒܝܩܐ ܝܢܐ. ܝܠ̈ܐ ܕܥܡܬܘ ܙܐ ܕܒܝܩܐ ܝܢܐ ܟܠܝܗܝ. ܚܕ ܢܝܩܘܠܐܝ ܕܟܠܐ ܝܢܐ ܕܒܝܩܐ ܘܠܐ ܡܒܕܐ. ܐܘܦ ܐܢܝ ܟܘܝܐ ܦܝܫܝ ܡܘܕܟܪܐ ܐܢ ܝܠ̈ܐ ܕܥܡܬܘܟܘܢ ܫܡܢ̈ܐ ܡܘܕܝ ܝܗܘܐ، ܟܐ ܡܨܝܬܘܢ ܬܢܝܬܘܢ؟ ܝܠ̈ܐ ܕܥܡܬܐ ܕܡܡܐ. ܗܝ، ܕܡܡܐ، ܗܝ، ܩܕ ܦܝܫܐ ܝܢܐ ܕܒܝܩܐ. ܝܘܚܢܐ، ܐܚܟܝ ܝܘܚܢܐ ܕܒܝܩܐ ܗܘܐ. ܦܡܝܠܘ ܡܘܕܝ ܝܗܘܐ؟ ܦܡܝܠܘ ܝܗܘܐ ܝܣܚܢܘܦ. ܝܣܚܢܘܦ، ܗܝ. ܒܬ ܝܕܥܚ ܐܘܦ ܒܘܬ ܕܝܗ، ܒܬ ܝܕܥܚ، ܚܙܚ ܐܚܪ ܕܐܢܝ ܡܘܕܝ ܝܠܗ. ܐܝܢܐ ܒܝܟܬܘܪ ܚܕܟܡܐ ܡܪܢܐ ܝܗܘܐ، ܐܘ ܚܪܬܐ ܓܢܗ ܣܘܦܝܐ. ܪܒܐ ܨܦܝܝ، ܪܒܐ ܨܦܝܝ. ܒܬ ܓܪܒܚ ܚܕ ܡܢܕܝ ܝܕܥܚ، ܘܪܒܐ ܒܬ ܚܕܝܢ ܐܢ ܐܡܨܚ ܒܚܕ ܡܢܕܝ ܗܝܪܚ ܩܬܘܟܘܢ. ܗܘܝܬܘܢ ܪܒܐ ܒܣܝܡ̈ܐ، ܪܒܐ ܐܝܩܪܐ ܐܝܬܠܝ ܩܬܘܟܘܢ، ܘܩܐ ܡܝܩܪܐ ܓܘ ܦܛܪܣܒܘܪܓ، ܩܕ ܚܕܟܡܐ ܟܠܘܫܐ ܝܠܗ ܒܘܬ ܡܠܬܢ. ܪܒܐ ܐܝܩܪܐ ܐܝܬܠܝ، ܪܒܐ ܕܝܢܬܐ ܕܡܢܬܐ ܓܘܪܬܐ ܐܝܬܠܝ ܡܢܗ. ܗܘܝܬܘܢ ܒܣܝܡ̈ܐ. ܡܝܩܪܬܐ ܐܛܠܢܛܝܕܐ، ܐܢܐ ܪܒܐ ܒܬ ܡܚܒܢ ܐܢ ܠܐ ܗܘܝܐ ܙܚܡܬ ܩܬܘܟܘܢ ܓܘ ܚܕ ܚܘܪܙܐ ܐܚܪܢܐ ܗܡܙܡܚ ܒܘܬ ܒܒܘܟܘܢ، ܩܕ ܟܬܝܒܐ ܝܠܗ ܟܬܒܐ، ܘܪܒܐ ܨܦܝܝ ܒܬ ܗܘܝܐ ܒܘܫ ܙܘܕܐ ܝܗܒܝܬܘܢ ܡܘܕܥܢܘܬܐ ܒܘܬ ܕܐܢܝ ܟܬܒ̈ܐ ܕܒܒܘܟܘܢ. ܪܒܐ ܒܬ ܚܕܝܢ ܐܢ ܡܢ ܒܪܬܘܟܘܢ ܓܘܠܝܢܐ ܗܡܙܡܚ، ܣܒܒ ܝܕܥܢ ܒܪܬܘܟܘܢ ܐܝܬܠܗ ܫܡܐ. ܘܪܒܐ ܐܕܝܘܡ ܚܫܠܗ ܘܫܝܢܓܛܘܢ. ܗܐ، ܘܪܒܐ ܟܠܘܫܐ ܝܠܗ، ܪܒܐ ܟܠܘܫܐ ܝܠܗ ܩܐ ܐܘܡܬܐ، ܝܠܗ ܐܘܡܬܢܝܬܐ ܚܝܐ. ܒܣܡܐ ܓܢܗ ܩܐ ܕܐܢܝ ܫܘܠܢ̈ܐ ܫܦܝܪ̈ܐ ܕܥܒܕܐ ܝܠܗ. ܗܡܘܢܐ ܝܘܢ ܚܕ ܝܘܡܐ ܐܘܦ ܥܡ ܓܘܠܝܢܐ ܒܬ ܗܘܝ ܠܢ ܬܦܩܬܐ، ܘܚܕ ܣܗܡܐ ܕܬܦܩܬܐ ܗܡܙܡܚ ܒܘܬ ܚܡܬܘܟܘܢ، ܐܠܗܐ ܡܢܚ ܠܗ، ܢܢܘܢܬܐ ܕܓܘܠܝܢܐ، ܩܕ ܝܗܘܐ ܟܬܒܬܐ، ܐܘܦ ܐܝ ܫܒܝܩܬܐ ܝܠܗ ܫܡܐ، ܐܘܦ ܐܝ ܫܒܝܩܬܐ ܝܠܗ ܟܬܒܐ ܩܐ ܐܘܡܬܐ ܕܝܢ. ܗܡܘܢܐ ܝܘܢ ܩܕ ܒܬ ܗܘܝ ܠܢ ܗܕܟܐ ܚܘܪܙܐ ܠܐܝܩܪܐ ܕܟܠ ܒܢܝ̈ ܐܘܡܬܢ، ܩܕ ܓܫܩܝ ܠܗܘܢ ܚܘܪܙܐ ܕܝܢ ܘܩܒܠܝ ܝܘܬܪܢܐ. ܡܝܩܪܬܐ ܐܛܠܢܛܝܕܐ، ܐܕܝܐ ܪܒܐ ܪܒܐ ܒܢܝ̈ ܐܘܡܬܐ ܕܝܢ ܩܬܘܟܘܢ ܓܘ ܟܠ ܐܬܪ̈ܘܬܐ ܕܕܘܢܝܐ ܒܚܙܝܐ ܘܒܫܡܥܐ ܝܢܐ. ܡܘܕܝ ܓܘ ܠܒܘܟܘܢ ܬܢܝܬܘܢ ܦܩܕܘܢ. ܐܢܐ ܡܢ ܐܠܗܐ ܒܛܠܒܐ ܝܘܢ ܩܕ ܐܠܗܐ ܗܘܐ ܡܢ ܕܐܗܐ ܡܠܬܢ ܦܪܩܐ ܡܢ ܕܐܢܝ ܓܘܢܚ̈ܐ ܨܘܢ̈ܐ، ܐܘܦ ܗܘܝ ܠܗ ܚܝ̈ܐ ܒܪ̈ܝܟܐ ܓܢܗ ܘܟܠܦܬܗ. ܙܝܢܐ ܓܢ، ܐܢܐ ܡܘܠܚܡܬܐ ܝܘܢ ܚܕ ܫܥܪ ܓܢܝ. ܗܐ. ܩܐ ܒܘܬ ܡܠܬܝ. ܐܝܬ ܐܢ ܡܚܘܒܐ ܕܐܝܬ ܝܢܐ. ܪܒܐ ܨܦܝܝ. ܐܝܩܪܐ ܝܠܗ ܩܬܢ ܡܝܩܪܬܐ ܐܛܠܢܛܝܕܐ. ܪܒܐ ܨܦܝܝ. ܦܩܕܘܢ. ܒܥܝܪܐ ܝܢܐ ܕܪ̈ܐ، ܒܥܝܪܐ ܝܢܐ ܫܢ̈ܐ، ܡܠܬܢ ܡܘܚܒܬܐ ܒܘܪܒܣܬܐ ܒܕܘܢܝܐ. ܙܠܡܬܐ، ܓܘܢܓܪܬܐ، ܦܝܫܬܐ ܥܒܪܐ. ܝܐ ܡܪܝܐ، ܪܚܘܡ ܥܠܘܗ، ܥܒܘܕ ܠܗ ܚܕ ܟܪܐ. ܥܘܡܪ̈ܢܢ ܡܘܩܝ̈ܐ، ܒܬܘ̈ܬܢ ܫܩܝܠ̈ܐ. ܓܘܢܩ̈ܢ ܚܡ̈ܬܢ ܓܘܢܓܪ̈ܐ ܩܛܝܠ̈ܐ. ܐܝܬܠܢ ܒܝܬ ܓܘܣܐ، ܦܝܫܚ ܥܒܪܐ. ܟܐ ܝܠܗ ܕܘܙܘܬܐ، ܡܐ ܒܬ ܥܒܕ ܟܪܐ؟ ܒܘܪܒܙܚ ܒܕܘܢܝܐ ܪܚܩܐ ܡܢ ܘܛܢ، ܓܪܝܒܝܬܐ ܘܢܘܟܪܝܬܐ ܟܘܬ ܐܬܪܐ ܩܬܢ. ܚܙܐ ܠܝ ܚܕ ܚܙܘܐ ܒܒܕܠܐ ܕܒܗܪܐ، ܢܝܢܘܐ ܒܘܪܢܬܐ ܡܢ ܟܘܟܒ̈ܐ ܘܣܗܪܐ. ܟܠܗ ܓܒܢܝ ܡܠܬܝ ܚܠܝܬܐ، ܫܦܘܚܐ ܠܐܠܗܐ ܘܪܒܐ ܚܕܝܬܐ. ܪܥܫ ܠܝ ܡܢ ܫܢܬܝ، ܚܕܪ̈ܘܢܝ ܣܦܝܩܐ، ܡܠܬܝ ܚܫܬܐ، ܚܕܘܝܬ̈ܐ ܦܪܝܩܐ. ܡܘܠܝܨ ܠܝ ܪܒܐ، ܒܟܐ ܠܝ ܒܡܪܝܪܘܬܐ، ܒܪܝܟ ܠܝ ܠܒܪ̈ܟܬܝ، ܨܘܠܐ ܠܝ ܨܠܘܬܐ. ܝܐ ܡܪܝܐ، ܪܚܘܡ ܥܠܢ، ܦܪܩ ܡܠܬܢ ܡܢ ܝܘܡܐ ܟܘܡܐ، ܒܫܒܚܚ ܠܓܘܪܘܬܘܟ ܟܠ ܝܘܡܐ ܒܝܘܡܐ. ܢܛܝܪܘܟ ܠܫܢܢ ܘܚܘܡܝܘܟ ܐܝܬܘܬܢ، ܓܘܪܒܚ ܚܡܚ ܠܗ ܝܕܥܬܢ ܡܪܕܘܬܢ. ܒܣܦܚ ܚܕ ܕܫܢܐ ܩܐ ܒܢܘܢ̈ܢ ܘܒܢܬ̈ܢ، ܗܡܘܢܐ ܝܘܢ ܕܚܡܝ ܠܗ ܒܐܝܩܪܐ ܩܬܢ. ܚܝܬ ܡܝܩܪܬܐ ܐܛܠܢܛܝܕܐ. ܕܡܓܕ، ܪܒܐ ܨܦܝܝ ܚܒܪ̈ܢܐ ܘܪܒܐ ܨܦܝܝ ܡܫܘܚܬܐ. ܚܝܝܬܘܢ. ܡܝܩܪܬܐ ܐܛܠܢܛܝܕܐ، ܘܐܢܐ ܫܡܥܝܬܢ ܩܕ ܐܚܬܘܢ ܥܒܝܕܬܘܢ ܫܘܠܐ ܕܨܝܪܘܬܐ، ܘܐܝܬܠܘܟܘܢ ܫܟܠ̈ܐ ܩܕ ܥܒܝܕܝܬܘܢ ܒܐܝܕܐ ܕܓܢܘܟܘܢ. ܩܡܘ ܒܘܬ ܐܗܐ ܡܢܕܝ ܠܐ ܝܬܘܢ ܒܐܡܪܐ؟ ܪܒܐ ܫܟܠ̈ܐ ܐܝܬܠܝ ܩܕ ܝܘܢ ܓܪܫܬܐ ܒܐܝܕܝ. ܘܒܐܢܝ ܕܘܠܝ ܚܕ ܡܫܝܚܐ ܝܠܗ ܩܕ ܬܩܬܘܩܐ ܠܬܪܥܐ. ܓܘܪܓܝ ܓܢ، ܡܘܓܪܐ ܡܚܙܚ ܠܗ ܩܐ ܡܕܡ ܓܢܐ. ܚܕ ܡܪܬܝ ܡܪܝܡ ܝܠܗ. ܡܝܩܪܬܐ ܐܛܠܢܛܝܕܐ، ܐܗܐ ܪܓܫܬܐ ܡܐܝܟܐ ܐܬܐ ܠܗ ܩܬܘܟܘܢ؟ ܝܠܝܦܐ ܝܬܘܢ ܝܢ ܗܪ ܗܕܟܐ؟ ܐܢܐ ܡܢ ܙܥܘܪܘܬܝ ܡܘܚܒܬܘܢ ܐܗܐ ܫܘܠܐ. ܗܪ ܗܘܝܬܢ ܦܠܚܢܐ ܠܕܐܗܐ ܡܢܕܝ. ܐܝܢܐ ܥܕܢܐ ܕܐܬܐ ܠܝ ܠܐܡܪܝܟܐ، ܒܘܫ ܡܘܙܝܕ ܠܝ ܥܠ ܕܐܢܝ ܫܘܠܢ̈ܐ. ܗܐ، ܕܘܠܗ ܡܫܝܚܐ ܬܩܬܘܩܐ ܠܬܪܥܐ، ܪܒܐ ܫܦܝܪܐ ܫܟܠܐ ܝܠܗ. ܐܢܝ ܐܚܪ̈ܢܐ ܚܕܟܡܐ ܪܚܩܐ ܝܢܐ، ܒܚܫܒܢ ܠܐ ܗܘܝ ܚܙܝܐ. ܡܝܩܪܐ ܓܘܪܓ، ܛܠܒܚ ܡܢܘܟܘܢ ܓܪܫܝܬܘܢ ܫܟܠ̈ܐ ܡܢܝܗܝ. ܗܐ. ܘܫܕܪܝܬܘܢ ܠܗܘܢ ܩܬܝ ܒܐܘܪܚܐ ܕinternet، ܪܒܐ ܨܦܝܝ ܒܬ ܗܘܝܐ. ܪܒܐ ܨܦܝܝ، ܪܒܐ ܨܦܝܝ. ܘܒܬ ܡܨܠܚ ܚܕ photo album ܩܕ ܝܠܗ ܕܡܝܩܪܬܐ ܐܛܠܢܛܝܕܐ، ܪܒܐ ܨܦܝܝ ܒܬ ܗܘܝܐ. ܐܬܡܢ ܐܢܐ ܐܢܝ ܫܟܠ̈ܐ ܒܫܩܠܢ ܠܗܘܢ، ܓܪܫܢ ܠܗܘܢ، ܒܫܕܪܢ ܠܗܘܢ ܩܬܘܟܘܢ. ܒܣܝܡܐ ܪܒܐ ܡܝܩܪܐ ܓܘܪܓ. ܗܘܝܬܘܢ ܒܣܝܡ̈ܐ ܩܐ ܚܘܒܘܟܘܢ. ܐܚܬܘܢ ܗܘܝܬܘܢ ܪܒܐ ܒܣܝܡ̈ܐ، ܪܒܐ ܙܚܡܬ ܓܪܫ ܠܘܟܘܢ، ܐܝܕܘܟܘܢ ܠܐ ܡܪܝ، ܗܘܝܬܘܢ ܡܢܬܝܢ̈ܐ. ܙܚܡܬ ܠܐ ܝܠܗ، ܙܚܡܬ ܠܐ ܝܠܗ، ܗܘܝܬܘܢ ܒܣܝܡ̈ܐ. ܓܢܝ، ܓܢܝ، ܗܘܝܬ ܪܒܐ ܒܣܝܡܬܐ ܩܐ ܟܠ ܚܘܒܟܝ، ܩܐ ܟܠ ܙܚܡܬܟܝ. ܠܐ ܕܟܪܐ. ܐܢܐ ܪܒܐ ܛܥܢܬܐ ܕܡܢܬܐ ܐܝܬܠܝ ܡܢܟܝ. ܠܐ ܕܟܪܐ، ܐܘܦ ܐܚܬܘܢ ܗܘܝܬܘܢ ܒܣܝܡ̈ܐ، ܙܚܡܬ ܠܐ ܝܠܗ، ܘܕܡܓܕ ܐܝܩܪܐ ܝܠܗ، ܘܐܢ ܡܨܢ ܚܕ ܡܢܕܝ ܥܒܕܢ، ܒܝܕܥܢ ܒܘܬ ܚܙܡܢܘܟܘܢ، ܟܠ ܡܢܕܝ ܒܬ ܥܒܕܢ، ܐܚܟܝ ܒܚܕ ܡܢܕܝ ܡܚܕܝܢܘܟܘܢ، ܣܒܒ ܒܡܡܘܢܘ̈ܬܘܟܘܢ ܠܐ ܨܦܝܝ ܚܒܪܐ ܐܡܪܝ ܩܬܘܟܘܢ. ܐܚܪܢܐ ܟܘܡܐ ܕܝܠܗ، ܐܝ ܦܝܫܐ ܝܠܗ ܬܘܢܝܬܐ. ܠܐ ܡܨܚ ܣܪܒܚ ܠܗ. ܠܐ ܡܨܚ، ܗܐ. ܡܝܩܪܬܐ ܐܛܠܢܛܝܕܐ، ܐܢܐ ܒܬ ܣܦܪܢ ܥܠ ܫܟܠ̈ܐ ܡܢܘܟܘܢ، ܐܢܝ ܫܟܠ̈ܐ ܕܝܘܟܘܢ ܩܕ ܓܪܝܫܐ ܝܬܘܢ. ܪܒܐ ܫܦܝܪܐ. ܟܠܗ ܡܨܠܝܢܘܢ، ܪܒܐ ܗܐ. ܘܐܠܗܐ ܝܗܒܠ ܠܘܟܘܢ ܒܣܝܡܘܬܐ. ܗܕܐ ܙܐ ܩܐ ܕܝܘܟܘܢ ܚܬܝ. ܨܦܝܝ ܗܘܝܬܘܢ. ܘܐܝܬܠܝ ܗܝܒܝ ܩܕ ܐܝܐ ܨܘܪܐ ܠܐ ܬܪܩܚ ܠܗ، ܘܒܬ ܗܡܙܡܚ ܡܢܕܪܫ ܥܡܘܟܘܢ، ܥܡ ܒܪܬܘܟܘܢ ܓܘܠܝܢܐ، ܘܫܒܘܩ ܡܢ ܓܘܠܝܢܐ، ܐܚܪܢܐ ܡܘܕܝ ܝܠ̈ܐ ܒܢܬ̈ܐ ܐܝܬܠܘܟܘܢ، ܫܡܐ ܕܐܢܝ ܕܡܕܟܪܘܢ ܠܗܘܢ. ܚܕ ܓܘܠܝܢܐ ܝܠܗ، ܐܝ ܙܥܘܪܬܐ ܕܟܠܝ ܓܘܠܝܢܐ ܝܠܗ. ܠܝܠܝܢܐ ܝܠܗ ܡܢ ܒܢܓܡܝܢ، ܡܢ ܒܝܢܝܐ. ܐܘܢ ܕܘܟܬܘܪ ܝܠܗ، ܕܘܟܬܘܪ، ܗܐ. ܗܐ. ܬܠܬܐ ܝܠ̈ܐ ܐܝܬܠܝ. ܐܠܗܐ ܚܡܝ ܠܗܘܢ، ܐܠܗܐ ܡܚܕܝ ܠܘܟܘܢ. ܡܝܪܣܝ، ܗܘܝܬܘܢ ܒܣܝܡ̈ܐ. ܡܝܩܪܬܐ ܐܛܠܢܛܝܕܐ، ܗܘܝܬܘܢ ܫܠܡܐ ܩܐ ܡܝܩܪܐ ܓܘܪܘܟܘܢ، ܩܕ ܐܘܢ ܫܠܘܫ ܝܠܗ. ܒܣܝܡܐ ܪܒܐ، ܒܣܝܡܐ. ܥܠ ܕܐܢܝ ܡܢܕܝܢ̈ܐ ܗܘܝ ܒܣܝܡܐ ܪܒܐ. ܗܘܝܬܘܢ ܒܣܝܡ̈ܐ. ܐܕܝܐ ܫܒܩܚ ܩܬܘܟܘܢ ܒܫܝܢܐ، ܘܫܒܩܚ ܒܫܝܢܐ ܩܐ ܟܠ ܒܢܝ̈ ܐܘܡܬܢ ܩܕ ܐܕܝܐ ܒܚܙܝܐ ܘܒܫܡܥܐ ܝܢܐ ܩܬܢ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܗܘܝܬܘܢ ܪܒܐ ܒܣܝܡ̈ܐ. ܗܘܝܬܘܢ ܪܒܐ ܒܣܝܡ̈ܐ.